Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Itipi so bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် Itipi နတ်လူဦး၌ ပူဇော်ထိုက်သော ဤအကြောင်းကြောင့်လည်း Arahaṃ အရဟံဟု အမည်တော်ကို ရတော်မူသည် သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် Vata ekantena စင်စစ်ဧကန် Arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို Saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို Sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me အကျွန်ုပ်တို့အား sukhaṃ ချမ်းသာကို detu ပေးသနားတော်မူပါဘုရား။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me အကျွန်ုပ်တို့၏ sīse ဦးခေါင်းထက်၌ tiṭṭhatu သီတင်းသုံး တည်နေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Itipi so bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် Itipi နတ်လူဦး၌ ပူဇော်ထိုက်သော ဤအကြောင်းကြောင့်လည်း Arahaṃ အရဟံဟု အမည်တော်ကို ရတော်မူသည် သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် Vata ekantena စင်စစ်ဧကန် Arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို Saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို Sirasā ဦးခေါင်းဖြင့် namāmi ရှိခိုးပါ၏။ အရဟံ နတ်လူဦး၌ ပူဇော်ထိုက်သော ဘုရားသခင်သည် မေ အကျွန်ုပ်တို့အား dukkhaṃ ချမ်းသာကို detu ပေးသနားတော်မူပါဘုရား။ အရဟံ နတ်လူဦး၌ ပူဇော်ထိုက်သော ဘုရားသခင်သည် မေ အကျွန်ုပ်တို့၏ သေသင် ဦးခေါင်းထက်၌ tiṭṭhatu သီတင်းသုံး တည်နေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Iddhimito bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. So bhagavā ဘုန်းတော်ပိုင်ရှင် ထိုဘုရားသခင်သည် iddhibhi နတ်လူဦး၌ ပူဇော်ထိုက်သော ဤအကြောင်းကြောင့်လည်း arahaṃ အရဟံဟု အမည်တော်ကို ရတော်မူသည်။ So bhagavā ဘုန်းတော်ပိုင်ရှင် ထိုဘုရားသခင်သည် vata ekantena စင်စစ်ဧကန် arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် မေ အကျွန်ုပ်တို့အား sukhaṃ ချမ်းသာကို detu ပေးသနားတော်မူပါဘုရား။ အရဟံ နတ်လူဦး၌ ပူဇော်ထိုက်သော ဘုရားသခင်သည် မေ အကျွန်ုပ်တို့၏ သေသင် ဦးခေါင်းထက်၌ tiṭṭhatu သီတင်းသုံး တည်နေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Iddhimito bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. So bhagavā ဘုန်းတော်ပိုင်ရှင် ထိုဘုရားသခင်သည် iddhibhi နတ်လူဦး၌ ပူဇော်ထိုက်သော ဤအကြောင်းကြောင့်လည်း arahaṃ အရဟံဟု အမည်တော်ကို ရတော်မူသည်။ သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် ဝတ ဧကန္တေန စင်စစ်ဧကန် အရဟံ နတ်လူ ဦးတိုက် ပူဇော်ထိုက်ပါပေ၏ အရဟန္တံ နတ်လူဦးတိုက် ပူဇော်ထိုက်သော ဘုရားသခင်ကို သရဏံ ကိုးကွယ်ရာဟု ၍ ဂစ္ဆာမိ မှီဝဲ ဆည်းကပ်ပါ၏ အရဟန္တံ နတ်လူဦးတိုက် ပူဇော်ထိုက်သော ဘုရားသခင်ကို တိရသာ ဦးခေါင်းဖြင့် နမာမိ ရှိခိုးပါ၏ အရဟံ နတ်လူဦးတိုက် ပူဇော်ထိုက်သော ဘုရားသခင်သည် မေ အကျွန်ုပ်အား သုခံ ချမ်းသာကို ဒေသု ပေးသနားတော်မူပါဘုရား။ အရဟံ နတ်လူဦးတိုက် ပူဇော်ထိုက်သော ဘုရားသခင်သည် မေ ကျွန်ုပ်၏ တိသေ ဦးခေါင်းထက် ၌ တိဋ္ဌတု သီတင်းသုံး တည်နေတော်မူပါဘုရား။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Idampi so bhagavā arahaṃ arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် ဣတိပိ နတ်လူဦးတိုက် ပူဇော်ထိုက်သော ဤအကြောင်းကြောင့်တွင် အရဟံ အရဟံဟု အမည်တော်ကို ရတော်မူသည် သော ဘဂဝါ ဘုန်းတော်ပိုင်ရှင် ထိုဘုရားသခင်သည် ဝတ ဧကန္တေန စင်စစ်ဧကန် အရဟံ နတ်လူဦးတိုက် ပူဇော်ထိုက်ပါပေ၏ အရဟန္တံ နတ်လူဦးတိုက် ပူဇော်ထိုက်သော ဘုရားသခင်ကို သရဏံ ကိုးကွယ်ရာဟု ၍ ဂစ္ဆာမိ မှီဝဲ ဆည်းကပ်ပါ၏ အရဟန္တံ နတ်လူဦးတိုက် ပူဇော်ထိုက်သော ဘုရားသခင်ကို တိရသာ ဦးခေါင်းဖြင့် နမာမိ ရှိခိုးပါ၏ အရဟံ နတ်လူဦးတိုက် ပူဇော်ထိုက်သော ဘုရားသခင်သည် မေ အကျွန်ုပ်အား သုခံ ချမ်းသာကို ဒေသု ပေးသနားတော်မူပါဘုရား။ အရဟံ နတ်လူဦးတိုက် ပူဇော်ထိုက်သော ဘုရားသခင်သည် မေ ကျွန်ုပ်၏ တိသေ ဦးခေါင်းထက် ၌ တိဋ္ဌတု သီတင်းသုံး တည်နေတော်မူပါဘုရား။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Idampi so bhagavā arahaṃ Arahaṃ vadato bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. သော bhagavā ဘုန်းတော်ပိုင်ရှင် ထိုဘုရားသခင်သည် ဣတိပိ နတ်လူဦး၌ ပူဇော်ထိုက်သော ဤအကြောင်းကြောင့်လည်း Arahaṃ အရဟံဟု အမည်တော်ကို ရတော်မူသည်။ သော bhagavā ဘုန်းတော်ပိုင်ရှင် ထိုဘုရားသခင်သည် vata ဧကန္တေna စင်စစ် ဧကံ Arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me အကျွန်ုပ်အား sukhaṃ ချမ်းသာကို detu ပေးသနားတော်မူပါဘုရား။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me ကျွန်ုပ်၏ sīse ဦးခေါင်းထက်၌ tiṭṭhatu သီတင်းသုံးတည်နေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Itipi so bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. သော bhagavā ဘုန်းတော်ပိုင်ရှင် ထိုဘုရားသခင်သည် itipi နတ်လူဦး၌ ပူဇော်ထိုက်သော ဤအကြောင်းကြောင့်လည်း Arahaṃ အရဟံဟု အမည်တော်ကို ရတော်မူသည်။ သော bhagavā ဘုန်းတော်ပိုင်ရှင် ထိုဘုရားသခင်သည် vata ekantena စင်စစ် ဧကံ Arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me အကျွန်ုပ်အား sukhaṃ ချမ်းသာကို detu ပေးသနားတော်မူပါဘုရား။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် မေကျွန်ုပ်၏သေသဲ ဦးခေါင်းထက်၌ သိဋ္ဌတု သီတင်းသုံး သေနေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Iddhimito bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. So bhagavā ဘုန်းတော်ပိုင်ရှင် ထိုဘုရားသခင်သည် ဤနိဗ္ဗာန်နတ်လူဦး၌ ပူဇော်ထိုက်သော ဤအကြောင်းကြောင့်တွင် Arahaṃ, arahaṃ ဟု အမည်တော်ကို ရတော်မူသည်။ So bhagavā ဘုန်းတော်ပိုင်ရှင် ထိုဘုရားသခင်သည် vata ekantena စင်စစ် ekaṃ arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me အကျွန်ုပ်အား sukhaṃ ချမ်းသာကို detu ပေးသနားတော်မူပါဘုရား။ Arahaṃ နတ်လူဦး၌ ပူဇော်ထိုက်သော ဘုရားသခင်သည် me ကျွန်ုပ်၏သေသဲ ဦးခေါင်းထက်၌ tiṭṭhatu သီတင်းသုံး သေနေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Iddhimito bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. So bhagavā ဘုန်းတော်ပိုင်ရှင် ထိုဘုရားသခင်သည် ဤနိဗ္ဗာန်နတ်လူဦး၌ ပူဇော်ထိုက်သော ဤအကြောင်းကြောင့်တွင် Arahaṃ, arahaṃ ဟု အမည်တော်ကို ရတော်မူသည်။ So bhagavā ဘုန်းတော်ပိုင်ရှင် ထိုဘုရားသခင်သည် vata ekantena စင်စစ် ekaṃ arahaṃ နတ်လူဦး၌ ပူဇော်ထိုက်ပါပေ၏။ Arahantaṃ နတ်လူဦး၌ ပူဇော်ထိုက်သော ဘုရားသခင်ကို Saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦးတိုက် ပူဇော်ထိုက်သော ဘုရားသခင်ကို sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦးတိုက် ပူဇော်ထိုက်သော ဘုရားသခင်သည် me အကျွန်ုပ်အား sukhaṃ ချမ်းသာကို detu ပေးသနားတော်မူပါဘုရား။ Arahaṃ နတ်လူဦးတိုက် ပူဇော်ထိုက်သော ဘုရားသခင်သည် me အကျွန်ုပ်၏ sīse ဦးခေါင်းထက်၌ tiṭṭhatu သီတင်းသုံး တည်နေတော်မူပါဘုရား။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Idampi so bhagavā arahaṃ, arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Arahaṃ me sukhaṃ detu. Arahaṃ me sīse tiṭṭhatu. So bhagavā ဘုန်းတော်ပိုင်ရှင် ထိုဘုရားသခင်သည် idampi နတ်လူဦးတိုက် ပူဇော်ထိုက်သော ဤအကြောင်းကြောင့်တွင် arahaṃ အရဟံဟု အမည်တော်ကို ရတော်မူသည်။ So bhagavā ဘုန်းတော်ပိုင်ရှင် ထိုဘုရားသခင်သည် vata ekantena စင်စစ်ဧကန် arahaṃ နတ်လူဦးတိုက် ပူဇော်ထိုက်ပါပေ၏။ Arahantaṃ နတ်လူဦးတိုက် ပူဇော်ထိုက်သော ဘုရားသခင်ကို saraṇaṃ ကိုးကွယ်ရာဟု၍ gacchāmi မှီဝဲဆည်းကပ်ပါ၏။ Arahantaṃ နတ်လူဦးတိုက် ပူဇော်ထိုက်သော ဘုရားသခင်ကို sirasā ဦးခေါင်းဖြင့် namāmi ရှိခိုးပါ၏။ Arahaṃ နတ်လူဦးတိုက် ပူဇော်ထိုက်သော ဘုရားသခင်သည် me အကျွန်ုပ်အား sukhaṃ ချမ်းသာကို detu ပေးသနားတော်မူပါဘုရား။ Arahaṃ နတ်လူဦးတိုက် ပူဇော်ထိုက်သော ဘုရားသခင်သည် me အကျွန်ုပ်၏ sīse ဦးခေါင်းထက်၌ tiṭṭhatu သီတင်းသုံး တည်နေတော်မူပါဘုရား။